Hello guys, ଜୁହାର, ଜୟ ମା ସମଲେଇ। ଆଉ ଗୋଟେ ମୋର ନୂଆ ବ୍ଲଗ୍କେ ସ୍ୱାଗତ କରୁଛେଁ। ତ ଆଜିର ବ୍ଲଗ୍ ଷ୍ଟାର୍ଟ ହଉଛେ ଆମର କପାହାଟରୁ, ଯେନ୍ଟାକି ମୁଇଁ ଅଛେଁ ଏବେ ବର୍ତ୍ତମାନ ଆମର କପାହାଟେ। ଆଉ ଚାଲ, ମୁଇଁ ବହୁତ ଦିନ ହେଲା ଭାଇ ମୁଇଁ ଆସି ନେଇଥି କପାହାଟକେ। ଆଉ କପା ବରା ଦେଲା ବେଲେ ବି ଯେନ୍ଟା ମୁଇଁ ସେ ଟାଇମ୍ରେ ବି ନେଇଥି। ତ ଚାଲ, ମୁଇଁ ଦେଖଉଛେଁ ତମକେ। ଆଜି ମୁଇଁ ଆସିଛେଁ କ୍ଷେତ୍କେ ଟିକେ, ବହୁତ ଦିନ ହେଲା ଭାଇ ଆସିନି ପାରତି। ତ ଚାଲ, ମୁଇଁ ଦେଖୁଛେଁ କପା କେନ୍ତା ହେଇଛି ଯେ ତମକେ, ଆଉ ସେ ଆଉ ଗୋଟେ ଆଣ୍ଟରେ ବି କେନ୍ତା ହେଇଛି ଯେ ଦେଖମା ଟିକେ। ଚାଲ, ବହୁତ ଦିନ ହେଲା ଭାଇ ନି ଆସିଥିର କ୍ଷେତ୍କେ। ତ ଚାଲ। ତ ଗାଇସ୍, ଦେଖିପାରୁଥିବ କପାଟା ଏନ୍ତା କିଛି ହେଇଛି କପା ବରା ଦେଇ ସାରିଲା ପରେ। ଆଉ ଗୋଟେ ଥର ଔଷ ବି ମରା ହେଲାନ, ଯେନ୍ଟାକି ଦେଖିପାରୁଥିବ ନି ଛାଡ଼ବା। ତମର ଲାଖି ଧରିଛେ ତାଲି। ଆଉ ଦେଖିପାରୁଥିବ ଅଧା ମରିଯିବ ଭାଇ, ଆର ଅଧା ଯେନ୍ଟା ନୂଆ ନୂଆ ପତର ଯେନ୍ଟା ପାଲୁଛେ ସେଥିରେ ଅଛି, ଦେଖିପାରୁଥିବ। ଆଉ ସବୁ ଏନ୍ତା କମଡ଼ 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 ହେଇଯାଇଛେ ସବୁ ଗଛ ମାନେ। ଏତ୍କିରି ବଢ଼ିଛେ ହେଲେ ଦେଖିପାରୁଥିବ ଏତ୍କିରି କପା ଅଛେ। ବେଶୀ ତ କପା ନି ହେବାର୍, ଦେଖିପାରୁଥିବ ଏନ୍ତା ଅଛେ। ଅପ୍ ଡାଉନ୍ କପା ଅଛେ, ଛୋଟ ବଡ଼ ଛୋଟ ବଡ଼, ଯେନ୍ଟାକି ଏକେ ଗୋଟେ ଥରରେ ନି ଅଖରିଲା, ତ ଆଉ ଥରେ ଜଗାବାର ପଡ଼ଲା ଯେନ୍ଟାକି ମଞ୍ଜି। ଆଉ ଚାଲ, ମୁଇଁ ଆଉ ଗୋଟେ କ୍ଷେତ ଆଡ଼େ ଦେଖୁଛେ ମୁଇଁ ତମକେ। ଚାଲ। ଆଉ ଇଆଡ଼େ ଦେଖିପାରୁଥିବ ଏନ୍ତା କିଛି ଯେନ୍ ନୂଆ ମ୍ୟାଟ୍ରେ ଏଇଟା ଜଗେଇ ଦେଇଛନ୍ ଭେଣି ଝୁଲେର୍। ଆଉ ଦେଖିପାରୁଥିବ ଏନ୍ତା ଅଛେ। ଆଉ ଇଆଡ଼େ ସେ ମୋର୍ କାକା ଘରେ ଇଆଡ଼େ ତାଙ୍କର ତିନିଟା ଧାନ ଅଛରେଇ ଥିଲେ, ଦେଖିପାରୁଥିବ ଏନ୍ତା କିଛି ଅଛେ। ସାର୍ ଫାର୍ ନି ମରା ହେବାର୍, ସେଥିର୍ଲାଗି ଏଇଟା ପୁରା ଇଏ ହେଇଯାଇଛେ, ଧଲା ଧଲା ହେଇଯାଇଛେ। ଝୁଲେର୍ ଦେଇଛନ୍ ଆଉ ଲେହେଡ଼ ଭେଣ୍ଡି ଦେଇଛନ୍ ଭାଇ। ତ ଚାଲ ଯିମା ଆଉ ଗୋଟେ କପା ଆଟକେ, ସେନ ଦେଖମା କେନ୍ତା ହେଇଛେ ଯେ କାଣା ଯେ। ବ୍ଲଗ୍ରେ ଲାଗି ରହିଥ। ଆଉ ଭାଇ କାଣା କରବ, ଚାଷବାସ କଲେ ବି ଯେନ୍ ହିସାବରେ ରେଟ୍ ମାନେ ହେଲାନ, ସାର୍ର ରେଟ୍ ଯେ ମହା ମୁସ୍କିଲ, କପା ବରା ଦେବାରଟା ବି ମହା ବଡ଼ା ମୁସ୍କିଲ। ସେ କପା ବରା ଏତ୍କି ଖର୍ଚ୍ଚା ହଉଛି ଭାଇ, ଆଉ ଅଲଗା କିଛି ଅଲଗା କେନ୍ସି ଚାଷ କଲେ ପଛକାଲେ ଏତ୍କି ଖର୍ଚ୍ଚା ନି ହୁଏ। ତ ଏଥି କପା ବରାରେ ବେଶୀ ଖର୍ଚ୍ଚା ବି ଅଛେ ଆଉ ପ୍ରଫିଟ୍ ବି ଅଛେ ଯେ, ହେଲେ ହେଲା ବେଲେ ହେଲା, ଲେକିନ୍ ନି ହେଲା ବେଲେ କେଁ କରବ? ହେତେ ଖର୍ଚ୍ଚା କରିଥିବ, ତମର ପଇସା ଏକା ଯିବା ଭାଇ। ଆଉ ଭଲସେ ଯଦି କପା ହେଇଛେ ବେଲେ ପ୍ରଫିଟ୍ ବି ହେବା। ହେନ୍ତା ନିଶ୍ଚୟ କି ତମେ ଖର୍ଚ୍ଚା କରବ ଆଉ ପ୍ରଫିଟ୍ ନି ହୁଏ ବୋଲି। ଆଉ କିଷାନ ଭାଇ ଲୋକ ଆଉ କିଷାନୀ ଲୋକ ନି କଲେ ବି ନି ଚଲେ ଭାଇ, ଆଉ ଯେନ୍ତା ହେଲେ ବି ତ କରବାର୍ ପଡ଼ବା। ତ ଆଉ କାଣା କହିବି ଭାଇ? ଆଉ କିଷାନୀ ଲୋକ ତମେ ଜାନୁଥିବ, କିଷାନ ଲୋକ ଯେ ଯିଏ ମାନେ ବି ଦେଖୁଥିବେ, ସେମାନେ ଏକା ଜାଣୁଥିବେ କେତେ ଖର୍ଚ୍ଚା ହେସି, କାଣା ହେସି ଯେ। ଆଉ ଚାଲ, ମୁଇଁ ଦେଖୁଛେ ଚାଲ। ଆଉ କିଷାନୀ ଲୋକ ଯଦି ହେଲେ କି ନି ହେଲେ ବି ସେ କିଷାନ ଚାଷ ଏକା କରବା, ଆଉ ନି କଲେ ବି ନି ଚଲେ। ଆଉ ଯଦି ଚାଷ ନି କରବେ ବେଲେ ତ ଆଉ ଖାଇବାର୍ ଲାଗି ବି କାଣା ମିଲବା? ତ ଚାଲ, ମୁଇଁ ଆଉ ଗୋଟେ ଆଣ୍ଟକେ ଏବେ ଆସିଲି ନ, ଏବେ ଦେଖୁଛେ ମୁଇଁ ତମକେ। ଚାଲ, ଇ ଆଣ୍ଟର କେନ୍ତା ହେଇଛି ଯେ, ଆଉ ତାର୍ ସାଙ୍ଗେ ସାଙ୍ଗେ ଦେଖମା ଜଙ୍ଗଲର ଭ୍ୟୁ। ଗାଇସ୍, ଦେଖିପାରୁଥିବ ଆଉ ଗୋଟେ ଆଣ୍ଟକେ ପଲେଇ ଆସିଲି ନ ମୁଇଁ। ଆଉ ଛୋଟ କେନାଲ ଯେନ୍ ଗଲା ଥର ଦେଖିଥିଲି, ଦେଖିପାରୁଥିବ ଏ କେନାଲରେ, ଛୋଟିଆ କେନାଲରେ ପାନି ଆସୁଛେ, ଯେନ୍ଟା କି ଉପର ଆଡ଼େ ଅଛେ ସିଆଡ଼େ। ଦେଖିପାରୁଥିବ ପାନିଟା ଯାଉଛେ। ଆଉ ଏଇ ଜାଗାରେ ଦେଖିପାରୁଥିବ ଏଇଟା ତ ବର୍ଷାରେ ପୁରା ଉଲ୍ଟି ଉଲ୍ଟା ବି ଯାଇଛେ। ଆଉ ଇନର ଭିଉ ଦେଖାବି ବେଲେ ଦେଖିପାରୁଥିବ କପାର ଏନ୍ତା କିଛି ଅଛି, ମସ୍ତ ହାୱା ବି ଦଉଛି, ଦେଖିପାରୁଥିବ ଏନ୍ତା କିଛି ଅଛି ଭାଇ। କପା ଗୋଟେ ଥର ଓଷ ମାରଲେ ନ ହେଲେ କାଁ କରବ? ଗୋଟେ ଥର ଓଷ ମାରଲେ ନ ହେଲେ, ଲେକିନ୍ ସେ ଲାଖିଟା ନି ଛାଡ଼ବାର୍। ତୁମକେ ଦେଖୁଛେ ଇ ଆଣ୍ଟେ ବି, ଇଥିରେ ବି ଦେଖିପାରୁଥିବ କେତେଟେ ଲାଖୁ ଅଛନ୍ ସବୁ, ଏଇଟା ଜିହିତାଟା। ଆଉ ଇଆଡ଼େ ବି ଦେଖିପାରୁଥିବ ଇନ ବି ଅଛନ୍, ଆଉ ସବୁଥିରେ ଅଛନ୍ ଭାଇ। କେନ୍ଥି ନିନ ବୋଲି ନିନ କଥା ନିନ। ଏଥି ଦେଖ, ଏଥିରେ ଦେଖ କେତେ କେଡ଼ା ଅଛି। ଏନ୍ତା କିଛି ଅଛେ, ଦେଖିପାରୁଥିବ ଆମର୍ ଯେନ୍ କପାଟଟା ଭିୟୁର କପାଟର ଏଡ଼କି ଏଡ଼କି ହେଇଛେ ଭାଇ ଇଆଡ଼େ। ଆଉ ସେ ସାଇଡ଼୍କେ ଦେଖାମି ବେଲେ ତ ସେ ଆଡ଼େ ସେ ତଲ୍ ଆଡ଼କେ କମ୍ ଥିବା। ଇଆଡ଼େ ପହଲା ଜଗା ହେଇଛି ତ ଇଆଡ଼େ ଟିକେ ବଡ଼ ବଡ଼ ହେଲାନ ଗଛ। ଆଉ ଏନ୍ତା କିଛି ଅଛି। ଆଉ ଜଙ୍ଗଲର ଭ୍ୟୁ ଦେଖବ ବେଲେ ଟିକେ ଇଆଡ଼କେ ଯିବାର୍ ପଡ଼ବା। ବୋଲେ ଜଙ୍ଗଲର ବି ଭ୍ୟୁ ଦେଖି ଦେଉଛି ମୁଇଁ ତମକେ ଏନ୍ତା ଅଛେ। ଉପର ସାଇଡ଼୍ ବି ଗଲା ବର୍ଷ ତାର ବର୍ଷ କରିଥିଲେ ଏଥି କପା, ହେଲେ ଏଇ ବର୍ଷ ନି କରବାର୍, ଧାନ ବୁନି ଦେଇଛନ୍। ଚାଲ, ମୁଇଁ ଧାନ ଦେଖୁଛେ। ତ ଗାଇସ୍, ଦେଖିପାରୁଥିବ ଇନ ଯେନ୍ କରୁଥିଲେ କପା ଚାଷ, ସେ ଜାଗାରେ ଧାନ ବୁନି ଦେଇଛନ୍। ଦେଖିପାରୁଥିବ ଏନ୍ତା କିଛି ଅଛି। ଆଉ ଜଙ୍ଗଲର ଭ୍ୟୁ ଦେଖିପାରୁଥିବ, ଜଙ୍ଗଲର ଦେଖ କେତେ ସୁନ୍ଦର ଦିଶছে ଜଙ୍ଗଲଟା। ଏନ୍ତା କିଛି ଭ୍ୟୁ ଅଛେ ଜଙ୍ଗଲର ଭ୍ୟୁ। ଆଉ ଦେଖିପାରୁଥିବ ଜଙ୍ଗଲର ଭ୍ୟୁ ଇ ପ୍ରକାର ଅଛେ। ଆଉ ଆଜି ବାଦଲ ବାଦଲ କରିଛେ, 2-3 ଦିନ ଲଗାତାର ପୁରା ବର୍ଷା ହେଲା ଲଗାତାର। ଆଜି ଟିକେ ଛାଡ଼ିଛେ ଭାଇ। ମୁଇଁ ତ ଦୁଇଟା ପୁରା 7-8 ଦିନ ହେଲାନ ଡ୍ୟୁଟି ନି ଯିବାର। ଆରୁ ଇଟା ଏବେ ଆଜି ଟିକେ ଟାଇମ୍ ମିଳିଲା ତ। କାଲି ବି ତ ବର୍ଷା ହେଉଥିଲା ପୁରା, 2-3 ଦିନ ହେଲା ଲଗାତାର ବର୍ଷା ବି ହେଉଥିଲା। ଆରୁ ଏଇଟା ମୁଇଁ ଆଜି ଟିକେ ଫୁର୍ସତ ମିଳିଲା ତ ସେଥିଲାଗି ଟିକେ ଯାଏସି କ୍ଷେତ ଆଡ଼େ ଟିକେ ବୁଲିକରି ଆସ୍ମି ବୋଲି। ଆଉ ଏଇଟା କପା ଆଣ୍ଟକେ ନି ଆସିଥିର୍ ଆରୁ କ୍ଷେତ୍କେ ବି ନି ଯିବା ତାଲ୍ ତ ଏଇଟା ପହଲା କପା ଆଣ୍ଟକେ ଦେଖି ଯାଏସି ବୋଲି। ଆଉ ଇ ପ୍ରକାର ହେଇଛେ କପା। ଆଉ ଦେଖିପାରୁଛ ମୋର୍ ପଛଆଡ଼େ କେତେ ସୁନ୍ଦର ଜଙ୍ଗଲଟେ ବି ଅଛେ। ଆଉ ଇଆଡ଼େ ଦେଖିପାରୁଛ ଧାନ ଚାଷ କରାଯାଇଛି ଆଉ କେତେ ସୁନ୍ଦର ଚାଷ ବି ହେଇଛେ ଧାନ। ଆଉ କେନ୍ତା ହେବା ଯେ ଧାନ ହେଲା ପରେ ଜଣାଯିବା କେନ୍ତା ହିସାବରେ ଧାନ ହେବା ଯେ। ଆଉ ଚାଲ, ରହିଲି ଭାଇ, ଆଉ ଆଗାଡ଼େ ଦେଖମା ତ। ଚାଲ, ଯଦି ସିଆଡ଼କେ ଯିମା ବୋଲେ ଦେଖମା। ଚାଲ, ଏବେ ମୁଇଁ ବର୍ତ୍ତମାନ ଆସିଛେ ଆମର ଖଲିଆଡୁଲି ପାର୍କକେ। ତ ଧାନ ଦେଖମା ଯେ ଧାନ କେନ୍ତା ହେଇଛେ। ତ ଧାନ ଚାଲ, ମୁଇଁ ତମକେ ଦେଖୁଛେଁ ଖଲିଆଡୁଲିର ଆମ ଧାନ କେନ୍ତା ହେଇଛେ ଯେ। ଦେଖିପାରୁଥିବ ଏଇଟା ଇଆଡ଼େ ଚୁଆଁ ଅଛେ, ଯେନ୍ଟାକି ଖରା ମାସେ ବି ରହେସି ପେନ୍। ଆଉ ଏଥିରେ ପୁରା ପୁରି ଗଲାନ, ଗାଧେଲେ ବି ହେସି ଭାଇ ଯେ ଟିକେ ଖାଲ ଅଛେ ତ ଗାଧବାର୍ ଲାଗି ବି ହେତ୍କି ନି ହୁଏ। ତ ମୁଇଁ ବି ଗାଧବାର ଅଛେ, ଅଲଗାନ ଗାଧବି। ତ ଏଇଟା ଦେଖିପାରୁଥିବ ଏନ୍ତା କିଛି ଅଛି ଆମ ଡୁଲିଟା। ଆଉ ଲଟା ବେଶୀ ହେଇଯାଇଛେ ଭାଇ। ଆଉ ଦେଖିପାରୁଥିବ ଏନ୍ତା ଅଛେ, ଲଟା ଘିଚା ପଡ଼ବା। ଦେଖିପାରୁଥିବ ଏଇଟା ମାନେ ଯେନ୍ ବାଙ୍କଡ଼ି ବାଙ୍କଡ଼ି ଅଛେ ଲଟା, ମାନେ ସବୁ ଲଟା ହେଇଯାଇଛେ। ଦେଖମା, ଘିଚାଘୁଚି କଲେ ତ ହେବା। ଦେଖିପାରୁଥିବ, ଲେକିନ୍ ଭଲ୍ ହେଇଛେ ଧାନ, ହେଲେ ଘିଚାଘୁଚି କରବାର୍ ଲାଗ୍ବା। ତ ଚାଲ, ଏତ୍କି ନା ଭାଇ, ଆଉ କାଣା କହମି? ଚାଷବାସ କଲେ ତ ଏନ୍ତା କିଛି ଖର୍ଚ୍ଚା ହେସି କେତେ। ଆଜି ଖତୁ ଯେତେ ରେଟ୍ ହେଲାନ ଯେ ସାର୍ର ରେଟ୍ ମାନେ ମହା ମୁସ୍କିଲ। ଆଉ ତମେ ତ ଜାଣିଥିବ, ଚାଷବାସ କଲେ ଏଇଥିରେ ଖାଲି ଧାନ ବୁନି ଦେଲେ ହେଇଯାଏସି କେଁ? ଏଥିରେ କେତେ ମେହନତ ଲାଗ୍ସି, ସେଟା ଗୋଟେ ଚାଷୀ ଏକା ଜାଣିପାରବା କି କେତେ ମେହନତ ଲାଗ୍ସି ଯେ। ଆଉ ଏଥିରେ ବହୁତ ମାନେ ମେହନତ ଲାଗ୍ସି ଭାଇ। ଯେନ୍ତାକି ପହଲା ତ ଟ୍ରାକ୍ଟରରେ ହଉ କି ହର୍ରେ ହଉ ଜୁତବାର୍ ପଡ଼ବା। ପହଲା ଜମିନ୍କେ ଜୁତବ, ତାର୍ ପରେ ଯେ ସେଟାକେ ବୁନବ ଧାନ, ତାର୍ ପରେ ଟାଇମ୍ ଆସିଲେ, ତାର୍ ପରେ ବର୍ଷା ହେଲେ ତାର୍ ପରେ ଅଙ୍କୁରିବା। ସେଟା ଭଲସେ ଅଙ୍କୁରିଲା, ନି ଅଙ୍କୁରିଲା, ତାର୍ ପରେ ଦେଖିକରି ଫେର୍ ବୁନା ବୁନି କରବ କି ଯେନ୍ତା ହେଲେ କରବ। ତ ନି ଅଙ୍କୁରିଲା ବେଲେ ଫେର୍ ମହା ମୁସ୍କିଲ। ତ ତାର୍ ପରେ ଧାନ ବଡ଼ ହେଇଗଲା ପରେ ତାର୍ ପରେ ବିହିଡ଼ା ବୁହିଡ଼ି କରବ। ବିହିଡ଼ିଲେ, ବିହିଡ଼ି ସାରଲେ କରି ସାର୍ ଦେବ, କପର ମାରବ। ତାର୍ ପରେ ଆହୁରି ହେତ୍କି ହେଲେ ହେଇଯିବା ବୋଲଛେ କେଁ, ଆହୁରି ତାର୍ ପରେ ଆର୍ ବି କରବାର୍ ପଡ଼୍ସି। ତାର୍ ପରେ ଯେନ୍ତାକି ଓଷ ମାରବ ଦେଖିକରି, ଗେଣ୍ଟ ପୋକ୍ ଯେଇଁ ତେଇଁ ଦୁନିଆ ରୋଗ ମାନେ ଲାଗ୍ବା। ତ ଦେଖିକରି ତାର୍ ପରେ ସବୁ କିଛି ଓଷ ମାରବାର୍କେ ପଡ଼ବା। ତ ଓଷ ଉଷା ମାରବ, ତାର୍ ପରେ। କାଟବ, ସେଟାକେ ଧାନ ହେଇସାରିଲେ ଠିକ୍ ଟାଇମ୍ ନାଇଁ ବର୍ଷା ହେଲା ବେଲେ ତ ଫେର୍ ବର୍ଷା ହେଲା ବେଲେ ଫେର୍ ମହା ମୁସ୍କିଲ୍ ହେ। ତାର୍ ପରେ କାଟି ସାରିଲା ପରେ ନେବ ଖଲାକେ, ତମେ ଗଦାବ, ମଡ଼ାବ, ଦୁହାରିବ, ଗଦାବ, ମଡ଼ାବ, ତାର୍ ପରେ ଫେର୍ ଶୁକାବ। ତାରେ ଶୁକେଇ ସାରିଲା ପରେ ଫେର୍ ଭରବ, ତାର୍ ପରେ ବିକି ପାରବ। ଆଉ ଏତ୍କି ମେହନତ କଲା ପରେ ଯାଏ ତାର୍ ପରେ ଯାଇ ତମର ଫଳଟା ମିଲବା। ତ ଭାବ ତ ଏନ୍ତା ନିସେ କି ଇଟା 2 ଦିନେ ଆଜ ମିଳିଯିବା। ତ ସବୁଥିରେ ଭାଇ ମେହନତ ଏକା ଦରକାର। ତ ମେହନତ ଏକା ଲାଗ୍ବା, ଯେନ୍ଟା ହେଲେ ବି ଜଲ୍ଦି ନି ହୁଏ। ତ ସବେ ମେହନତ କରି କରି ଚାଲ। ତ ଆଗ୍କେ ମେହନତ ଦରକାର। ମେହନତ ଅଛେ ତ ସକ୍ସେସ୍ ଅଛେ। ସେଥିର୍ଲାଗି ମେହନତ କରି ଚାଲ, ଆଗ୍କେ କାଣା ହେବା ସେଟା ପଛେ ଦେଖାଯିବା। ତ ଗାଇସ୍, ଆଜି ବ୍ଲଗ୍ଟା ଇନ ଏକା ଏଣ୍ଡ କରୁଛେଁ। ଚାଲ, ଆଜିର ବ୍ଲଗ୍ ରହଲି, ଇନ ଏକା ଏଣ୍ଡ କଲି ଭାଇ। ଆଉ ଭିଡ଼ିଓ ଯଦି ଭଲ ଲାଗିଥିଲେ like, share, subscribe କର। ଯେନ୍ମାନେ ମୋ ଚ୍ୟାନେଲ୍ରେ ନୂଆ ଅଛ, ଯିଏମାନେ ଦେଖୁଛ ବି, ସେମାନେ ସବସ୍କ୍ରାଇବ୍ କର ଆଉ ज़्यादा से ज़्यादा ସେୟାର କର ଭିଡ଼ିଓ, ଯେନ୍ତାକି ଲୋକର ପାଖକେ ପହଞ୍ଚି। ତ ଭାଇ ରହିଲି, ଆଉ ଗୋଟେ ଦେଖା ହେବା ଆଉ ଗୋଟେ ନୂଆ ବ୍ଲଗ୍ରେ। तब तक ଜୟ ମା ସମଲେଇ, ଜୟ ଜଗନ୍ନାଥ, ରହିଲି।